ଫଟୋ ଗୋଟେ ବଡ଼ଟା ଉଠେଇ ଦେ, ଫଟୋ ଗୋଟେ ବଡ଼ଟା ଉଠେଇ ଦେ। ହଏ ଗୋ କ୍ୟାମେରା ବାଲା, ଫଟୋ ଗୋଟେ ବଡ଼ଟା ଉଠେଇ ଦେ, ଫଟୋ ଗୋଟେ ବଡ଼ଟା ଉଠେଇ ଦେ। ଏ ମୋର୍ ସପନ ସୁନ୍ଦରୀ, କେନ୍ତା ଫଟୋ ହେବୁ କହିଦେ, କେନ୍ତା ଫଟୋ ହେବୁ କହିଦେ। କୁଆଁରୀ ବୟସ ମୋର୍ ନୂଆ କରି ଇଟା, ଫଟୋ ଗୋଟେ ଜଲଦି କରି ମୋର୍ ତୁଇ ଉଠା। ପାସପୋର୍ଟ ହେବୁ କି ଫୁଲ ସାଇଜ ହେବୁ, ଷ୍ଟୁଡିଓ କି ପାର୍କ, ନଦୀ ଝରଣାକେ ଯିବୁ, ରଙ୍ଗ ଢଙ୍ଗ ବତେଇ ଦେ। କେନ୍ତା ଫଟୋ ହେବୁ କହିଦେ, କେନ୍ତା ଫଟୋ ହେବୁ କହିଦେ। ହଏ ଗୋ କ୍ୟାମେରା ବାଲା, ଫଟୋ ଗୋଟେ ବଡ଼ଟା ଉଠେଇ ଦେ, ଫଟୋ ଗୋଟେ ବଡ଼ଟା ଉଠେଇ ଦେ। ଏଇ, ସତରେ ତମେ ଭାରି ସୁନ୍ଦରିଆ ଫଟୋ ଉଠଉଛ। ମୁଇଁ ବଣିଆ ଫଟୋ ଉଠାସି ଗୋ। ସତେ ସେ ମୋର୍ ବୋକା ଡାଡ଼ିର କସମ। ହଁ ମ, ଦେଖିଲି ତମ ଫଟୋ ଉଠେଇବା। ଯେ ତମେ ଘରେ କାଏଁ କାମ କରସ ଗୋ? ଏଇ, ମୁଁ ନା ଆମ ବାରିଆଡ଼େ। ଛେଲ୍ ଚରେ ଯେସ? ନାଇଁ, ନାଇଁ। କେନେ ସେ ଯେସ? ମୁଁ ଆମ ବାରିଆଡ଼େ ନାନା ଜାତି ଫଳ ବେପାର କରେ ମ। କେଁ ଫଲ୍? ଅଙ୍ଗୁର, ସେଓ, କଦଳୀ, କମଳା। କମଲା? ଯେ କମଲା ମିଲବା କେଁ ଗୋ? କାଏଁ ଯେ? ଖାଇବାର୍ ଲାଗି। ଏଇ, ମୋ କମଳା କିଲିଏ 60। 60? ହଁ। ଯେ ଠିକ୍ ଅଛେ, 60 ଉଧାର ନେ ଲେଖି ଦେଇଥିବ। ନାଇଁ, ନାଇଁ, ମୋର୍ ଦୁକାନେ ଉଧାରି ନାଇଁ ଚଲେ ଭାଇ। ଉଧାରି ନାଇଁ ଚଲେ? ନାଇଁ ଚଲେ। ପଏସା ନି ଧରି ନା ଆର୍ ମାଲ୍ ଫସେଇଛେ। ଏଡ଼େ ବଡ଼ ଭକୁଆଟା ମୁଇଁ ନାଇଁ ସେ କାଁ। ତେ ଠିକ୍ ଅଛେ, ତାହେଲେ ଫୋନ ପେ କରିଦେବି। ଠିକ୍ ଅଛି ତାହେଲେ। କରିଦିଅ 60। ନେଇଲେ ଚାଲିଯାଅ ତମର ଯମୁନା ବାହାଲ ବାଟେ ବାଟେ। କରିଦେଲି ନା, କରିଦେଲି ନା। କେନ୍ ବାଟେ ଅଛେ ତମର ବେର୍? ମୋ ବାରି ଏଇଠୁ ସିଧା ଯିବ, ପୁଣି ବାଁକୁ, ପୁଣି ଡାହାଣକୁ ଯିବ, ପୁଣି ତଲେ ଯାଇ ପୁରି ଉପରେ ଦେଖିବ, ତେବେ ଯାଇ ମୋ କମଳା ଗଛ ଦେଖାଯିବ ତମକୁ। ଏତ୍କିଟା ବାଟେ ଯାଉ ଯାଉ ତମର ବୋକା ଡାଡ଼ି ପାଚି ଯିବା ନା? ଭଲ ହବ। ହେ ଦେ ଦେଖିଲି ନା, ତମର କମଲା ବାଲା ଏ ଦେଖିଲି ନା। କମଲା ବାଲି ତୋର କମଲା ଦେଖି ରେ ହେ। ଏ ବୁଆ ଘିଚି ନେଲା ମୋର୍ ମନଟା, ଘିଚି ନେଲା ମୋର୍ ମନଟା ହେ। ଧରି ନେମି ଦୁଇଟା। ଦୁଇ ହାତେ ଧରି ନେମି ଦୁଇଟା ଦୁଇଟା, ଦୁଇ ହାତେ ଧରି ନେମି ଦୁଇଟା। ବଡ଼ ବଡ଼ ସାଇଜ କମଲା ରେ, ଦେଖି ମନ ଭରିବା ପିଲା ରେ। ବଡ଼ ବଡ଼ ସାଇଜ କମଲା ରେ, ଦେଖି ମନ ଭରିବା ପିଲା ରେ। ଝୁଲା ମୁନା ଧରି ଆଇବୁ ଯା, ବେଗ ପତର ଧରି ଆଇବୁ ଯା। ମଠାନେ ପୁରେଇ ତୋର ହାଟା, ମଠାନେ ପୁରେଇ ତୋର ହାଟା। ଦୁଇ ହାତେ ଧରି ନେମି ଦୁଇଟା, ଦୁଇ ହାତେ ଧରି ନେମି ଦୁଇଟା ଦୁଇଟା, ଦୁଇ ହାତେ ଧରି ନେମି ଦୁଇଟା। ବାଃ, ଯେ ଶୁନ। ହଁ। ଇଟା ମନ ତ ପଛେ, ଯେ ତମର ନାଁ ଗୋ କୁହ। ଏଇ, ମୋ ନାଁ ହେଉଛି ମୁସ୍କାନ। ମୁସ୍କାନ? ହଁ। ସେ ଇନଷ୍ଟାଗ୍ରାମ ବାଲି କେଁ? ହଏ, ହଏ। ଯେ ତମେ ମକେ ଜାନିଛ କି ନି? କିଏ? ଇଏ ବୁଆ, ହଏ ଗୋ ମୋର ଗେଲେ ରାନୀ, ତିନ୍ ପାଞ୍ଜିରୁ ଗଲୁ। ତିନ୍ ପାଞ୍ଜିରୁ? ଇନଷ୍ଟାଗ୍ରାମର ଫେମସ ପିଲା ମୁଇଁ ବିଶାଲ ଟିଙ୍ଗାଲୁ। ହଁ, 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 ହଁ। ତମେ ସେ ବିଶାଲ ଟିଙ୍ଗାଲୁ। କୁରକୁଟିଆ ମୁଡ଼ା ନାଇଁ ସେ? ହଁ, ଏବେ ମନେ ପଡିଲା ମ। ଠିକ ଅଛି। ଏଇ, ସେ କଥା ପରେ ଥାଉ ମ। ପ୍ରଥମେ ସେ ଫୁଲ ତୋଳି ଦିଅ। ଠିକ ଅଛି, ଚାଲ ହେନ୍ତା। ଏ ବୁଆ, ଆଇଲା ଗଲା ବେଗନ ପଲା ଛେଲ ଛେଲ ଗଲା, ମୋର୍ ଗୁଡ଼ା ଛିଡ଼ି ଗଲା, ମୋର୍ ବାତ୍ କେଁ ଗଲା। ଶାଲି ମନେ ହେମଲେ ଦେଲେ ରେ ବୁଆ, ମୋର୍ ଗୋଡ଼ ଛିଡ଼ି ଗଲା ନା କା? ଏଇ, ଯା ହେଲା ଭଲ୍ ହେଲା, ତୋର ଗୋଡ଼ ଭାଙ୍ଗି ଗଲା, ଭିକ୍ ମାଗବୁ, ଯା। ବନେ ଅଛି ରେ ଭୁସ୍କି। ତାହେଲେ କାଇଁ କହୁଛ ମୋ ଗୋଡ଼ ଭାଙ୍ଗି ଗଲା ବୋଲି? ନାଇଁ, ସେ ହେଟା ମୁଇଁ ଭାବୁଥିଲି କି ଭାଙ୍ଗି ଗଲା ବୋଲି। ଯେ ଠିକ୍ ଅଛି, ମୋକେ ଆମ ଗୁରୁକେ ଡାକବାର ପଡ଼ବା ନା। ଗୁରୁ, ଓ ଗୁରୁ, କେନା ଝାଡ଼ା ଝୁଡ଼ି ଗନେ କି ଗା? ଗୁରୁ ପଇସା ବଞ୍ଚିବାର ଥିଲା।